ምን አስመረ ለመርከዙ ቴሌቪዝዮን ኤርትርያ ሰላመትነ ትከበቶ ሐይሳም ወሐይሳት ዔፍየትና እግል እለ ሰዓት ለልዳለ አኽባር እግል አቀድም እግልኩም ቱ። መታብዐትኩም ለሐምድ ሱሌማን ዑስማን ዐባና ከአዜ አርእስ አኽባር እግል አብድር። ደሐን እም ወጅና ወነዳፈት ድዋር አውለውየት እግል ልትሀየቡ ሊካት ቀደማ። ማሕበር ወጠን ሸባባት ወደረሰ ኤርትርያ ወራታቱ ጌመማ። መህረጃን ኤርትሪን ስካን አውስትራልያ ተማ። እብ ዲሞቅራጥየት ጅምሁርየት ኮንጎ ዲብ ወርሕ ዲሰምበር ሰነት 2018 ስዕ ነፈር ትቀተለው። ረኢሰት ውዘራ ብሪጣንያ አንፋር መጅልስ እግል ፈጊር ብሪጣንያ ምን ለአትሓት እግል ልክደሞ ትላኬት። እት ምግባይ ምፍጋር ጸሓይ በሳደፈት ሓለት ጀው እኪት መናበረት መዋጥኒን ኬለመት። በራምጃት ደሐን እም ወጅና እተ ክምሰልሁመ መዕያ ለትመረሐ ነዳፈት ድዋር ዲብ አከዶት ዓፍየት ሙጅተማዕ ወወቀሎት አፍረዮት ለቦቱ ዶር ዲብ ሕሳብ እንደ አተ አውለውየት እንደ ተሀየበ ዲብ ፍዕል እግል ልውዓል መጅልስ እቅሊም ጋሽ በርካ ዲብ 17 ርቱብ እጅትምዑ ትላካ። ሰላም ዳይመት እግል ዝያድ ሄራር ዐማር እበ ትብል ሰቅራት ዲብ ዮም 15 የናይር ዲብ ለወደየ እጅትማዕ ርቱብ ርኢስ ለመጅልስ አሰይድ ዑስማን መሐመድ ዐሊ ዲብ አስመዐ ከሊመት፣ ቀደም እላ ለገብአ እጅትማዓት ደሐን እማት ወአጀኒት እግል ትትአከድ ዲብ ኩሉ መራክዝ ዓፍየት ዐመስ ለጸንሐ እቱ መራክዝ እግል ልትበነ ለልብል ቀራራት ሕሉፍ ምን መዐለ ዲብ ፍዕል ክመ ልትሐዘ ክም ኢወዐለ እንዳ ሐበረ፣ እትለ ሰነት አውለውየት እንደ ተሀየበዩ እግል ልትሰርገል አንፋር መጅልስ ወእዳረት እቅሊም ወብዕዳም ጀሃት ሕኩመት እብ መትሰባል እግል ልሽቀው አትፋቀደ። አሰይድ ዑስማን እብ ተውሳክ ዲብ ዐመልየት ተዕዲል አራዲ ለትረአ መሻክል እግል ልትባለሕ፣ አዳለዮት ማይ ጽሩይ እግል ለአተላሌ፣ ደራይብ ንዋይ ሐርስ ብሩር እብ ዋጅብ እግል ልትጀማዕ፣ መሻረከት ዲብ ተዕሊም እግል ለአትዕቤ ወመትበራዕ ደም እግል ልትደቀብ ዝያድ ጀህድ ክምሰል ለአትሐዘ ትሸርሐ። ሓክም እቅሊም ጋሽ በርካ አሰይድ ፍሳዬ ሀይለ እብ ጀህቱ፣ አንፋር መጅልስ ለለሀይቦ ሐድረት ወለትደረሰት ሐብሬ፣ ዲብ ሙጅተማዕ ለልትረአ ነዋቅስ ወኢመትሳዋይ ለልትቀደም ሓጃት እግል ልስነ ዲበ ለገብእ ጀህድ ዶር ዐቢ ሰበት ቡ፣ እበ ለትወቀለት እግል ለአተላሌ እንዳ አትፋቀደ፣ መጅልስ እቅሊም ለለሓልፉ ቀራራት ወፊናታት ዲብ ፍዕል እግል ልውዓል፣ እበ ለትወቀለት መትነዛም እግል ልትከደም አትፋቀደ። መጅልስ እቅሊም ጋሽ በርካ ደንጎባ ዲብ ሰነት 2018 ናይ ለትሰርገለ ናይ እጅትማዕየት፣ እቅትሳድ ወዓዳት ወርያደት ወራታት ለከስስ ተቅሪር ሐቆ ለአተንሰ መትነፋዕ ሙስተርሓት ዲብ ደገጊት አስክ ሰነት 2010 እግል ልትሰርገል፣ ዲብ ኩሉ መአሰሳት ዓፍየት ዐመስ ለጸንሐ እቱ መራክዝ እግል ልትበነ ለልብል ቀራራት እተ ክምሰልሁመ፣ መሻረከት አንሳት ዲብ ኩሉ መጃላት እግል ቲዚድ፣ መዕያ ለአሳስ ወራታት ርያደት እግል ለአተላሌ፣ መሻረከት ደረሰ እግል ቲዚድ፣ ወዕላታት እግል ልግባእ ለልብል ፊናታት ሓለፈ። ማሕበር ወጠን ሸባባት ወደረሰ ኤሪትርያ ዲብ ሰነት 2018 ዲብ ፈዛዐት ሸባባት ወሸባብ ምህነት እንዳ ከስበው ርሖም ለቀድሮ እበ አርድየት ለለጠፍሕ ወራታት እንዳ ቀየመ ናይ ሰነት 2019 ስታት ሽቁል አፍገራ። ዲበ ዮም 14 ወ15 የናይር ዲብ መርከዝ በቃዓት መአሰሳት ኤሪትርያ እምባትካለ ዲበ ለገብአ እጅትማዕ መስኡሊን አፍራዓት ወአቅሳም አቃሊም ማሕበር ዲበ ለቀደመው ተቃሪር፣ እት መትነዛም ወቀሎት ፈሀም፣ አደቀቦት መቅደረት ሸባባት፣ አተረዶት መራክዝ ሸባብ፣ መሻረከት ዲበ ካርጅ ለነብሮ ኤሪትርይን ሸባባት እት በራምጃት ወጠን እተ ክምሰልሁመ ተእሲር ሸራከት ማሕበር ዲብ ናይ መንጠቀት ወዓለም ቀድያት እግል ትዕበ ለትሰርገላ በራምጅ እንደ ቀየመ፣ ዲብ ሰነት 2019 እበ ለትደቀበት ዲበ ለአተላለ እቡ በራምጃት ተሀደገ እቡ። ማሕበር እትለ ሰነት እለ ኩሉ በራምጃቱ ምስለ ብእት ለህሌት መርሐለት ሰእየት እግል ለአትመሳኔ እንደ ቀረረ፣ ፈዛዐት ወመሻረከት ሸባባት እግል ትዕበ ሸባባት ዲብ ርሖም ለለቀድሮ ሽቅል ለዐዱ እቡ አግቡይ እግል ለህሌ፣ ዲብ መዳርስ ወኩልያት ለልትሀየብ መሓደራት ወአትፋዘዖት እግል ልትደቀብ ለልብል ወብዕድ በራምጃት ሽቁል ኤተነ። ረኢስ ማሕበር አሰይድ ሳልሕ አሕመዲን ዲብ አስመዐያ ከሊመት፣ ስርጉል ለሀላ ወራታት ፈድል መሻረከት ዛይደት ናይ ዓኢላት፣ ማዕያ፣ ጀሃት ሕኩመት ወጀብሀት ወመሻረከት ክምሰልቱ እንደ ሐበረ፣ ሰነት 2019 ዲብ ሙስተቅበል ረህየት ለለዐደ ሰነት ሰበት ተ፣ ዝያድ መትሐሳር ዲብ አደቀቦት በቃዓት እግል ልግበእ ክምሰልቱ አብርሃ። ምዕራፍ ሐዳስ እግል ዝያድ ዐማር እበ ትብል ስቅራት ለትከሰተ መህረጃን ኤሪትርይን ስካን አውስትራልያ ዲብ ዮም 13 የናይር እብ ነያረት ተማ። እሊ እግል 19ይት ኢነቱ ለትሰርገለ መህረጃን ዲብ ኩሉ ደረጃት ዕምር ለህለው መዋጥኒን ለለአሻርክ ናይ ዓዳት ወርያደት በራምጃት ለውቀት ወስስዒት ሸዐብ ለከምክም ዐላ። እምበል እሊ ዲብ ኩሉ አቃሊም አውስትራልያ ለህለያ ጃልያት ወተናዚም ወጠን መትነዛመ ወራታትን ምስላ ብእት ለህሌት መርሐለት ክምሰል ገይስ እግል ልግበእ ዲበ ለቀድር አርእስ ለረከዘ ህድግ ወደያ። እደንጎባ ዲበ ትነዘመ ናይ ርያደት ጅግራ ለተዓወተው ጀዋእዝ ምን ቁንስል ዓም አውስትራልያ ወኒውዚላንድ አሰይድ ተኸስተ መሓሪ ትከበተው። ወራታት ዲፕሎማስየት ገቢል ብዕድ፣ ማሕበር ወጠን አዋልድ አንሳት ኤርትርያ ዲበ ቅስም ኮለን ጀርመን፣ ገለድ እግል ሙስተቅበል ባርህ እበ ትብል ስቅራት ዲብ ዮም 12 የናየር በራምጃት አምዕል ምስኩናም ነዘማ። ዲብ ለትፈናተ በራምጃት ፈን ለትቀደመ እቱ፣ ርኢሰት ናይላ ቅስም አሰይዳ ደሀብ እያሱ፣ ልእከት ማሕበር ምሔርበት ምስኩናም ሐርብ ቀደመት። እተ መናሰበት ሙሽተርከት ዲብ አምዕል ምስኩናም ሐርብ ላልውዕል 1600 ዩሮ ትበረዐው። እት እቅሊም ቅብለት በሐር ቀያሕ መቅደረት ምህነት ሸባባት እግል ትትወቀል ወናይ ሙስተቅበል መናብረቶም እግል ትትአከድ ለልትሀየብ ተእሂል እበ ለትወቀለት እግል ለአተላሌ መስኡል ፈርዕ ውዛረት ተዕሊም ኡስታዝ ረሺድ መሐመድ ዑስማን አትፋቀዳ። ዲባ ዮም 15 የናየር ዲብ መርከዝ ተእሂል ምህናት ባጽዕ ምስለ ደርሶ ለህለው ሸባባት ዲበ ለወደዩ ልቃእ ኡስታዝ ረሺድ፣ ምን ዐግሎ ተዕሊም እግል ለሬሞ ሸባባት ዐንደቆት ምህነት ምን ወክድ እት ወክድ ልትነዘም ክምሰል ጸንሐ ወለትአትናይት ፍገሪት ክምሰል ትረከበት ምኑ እንደ ሐበረ፣ ደርሶ ለህለው መቅደረት መጃግረት ወበቃዐት እግል ልክሰቦ እብ መትሐሳር እግል ልሽቀው አትፋቀዳ። ደረሰ እብ ጀሀቶም ዲብ ገሌ ምህናት ለልትረአ መጋድዐት መትሐሳር እግል ልትሀየቦ አትፋቀደው። መርከዝ ተእሂል ምህናት ባጽዕ እብ ለትፈናተ መሻክል ምን ተዕሊም አካዳሚ እግል ለሬመው ደረሰ ምህናት እግል ለአድርስ ዲብ ሰነት 2017 ለተአሰሳቱ። እሊ ክእነ ዲብ እንቱ መርከዝ ፖሊስ ሙዴርየት ገልዓሎ እግል ደረሰ ዲብ ዳፍዖት ጀራይም ወዐገብ ለረከዘ መሓደራት ሀበ። ቃይድ ለመርከዝ ካፕቴን ሳልሕ መሐመድ ዐሊ ዲበ ለሀበዩ ሸርሕ፣ ጀራይም ወዐገብ ለለአፈርህ ክምሰል ኢኮን እንዳ ሸርሐ፣ ሸባባት ሰዋልፍ ሙጅተመዖም እግል ልውረሶ ወልሕፈዞ ዶር ሜርሓይ እግል ልቀድሞ፣ ምና ለኢልትሐዘ ወለፍ እግል ሊሪሞ፣ ዲብ ተዕሊም አካዳሚ እግል ልረክዞ መክረ። እት እዳረት ደዋዬሕ ሸጋሊ ሙዴርየት አስማጥ ኢመትከምካም ደገጊት ሰበብ ቅያቡ አትካራም ምን ዐግሎ ተዕሊም ገብእ ሰበት ሀላ፣ ናይ ከምከሞተን በርናምጅ እተ ሸፍጋ ወክድ እግል ልትሰርገል መትፋቀዲ ትቀደመ። ሙዲር መድረሰት መአንብታይት ወምግባይት ደረጀት ኡስታዝ እድሪስ ሳልሕ እግል ኤሪና እተ ሀበየ ሐብረ፣ እሊ መሻክል እሊ ሐል እግል ልርከብ ዲብ ሸዐብ ወደረሰ አትፋዝዖት ወዱ ክምሰል ህለው ሐበረ። መብዝሖም ደረሰ ገበይ ረያም እንደ ጌሰው ምን ደገጊት ምልምልታ፣ ሐዋጺ ወከዋዳ ሰበት መጽኦ፣ ዲብ ተዕሊም መቅደረት መታብዐት ድህርት ሰበት ለርኡ፣ አድጎት፣ አትካራም ወተሪፍመ ዝያድ እቶም ክምሰል ልትረአ አፍሀመ። እትለ ሰነት እለ እግል ልድረሶ ለትሰጀለው ምስል ሰነት ድራሰት 2017/18 ልትረአው ዲብ ህለው እብ 4.6 ምን ምእት ዐቦት ክምሰል ህሌት እንደ ሸርሐ ኡስታዝ እድሪስ፣ እለ ፍገሪት እላ እብ መዓወነት ሰብ ሽርከት ልትሰርገል ለሀላ ወራታት ክምሰል ቱ አብርሀ። ዲበ መድረሰት ምን ረውደት አስክ ምግባይ ደረጀት 328 አንሳት ለብቶም 659 ደረሳይ ህለው። እሊ ክእነ ዲብ እንቱ፣ ዲበ ወጅቦም ዕምር መድረሰት እግል ልእተው በክት ለኢረክበው፣ ምን 9 አስክ 14 ሰነት ለዓማሮም ሙዋጥኒን ክምሰል ልትረከቦ እግል ልግብኦ፣ እበ ፈግረ ስታት 63 ደረሳይ ድራሰቶም ታብዖ ክምሰል ህለው፣ እምበል እሊ 80 ውላድ 240 አዋልድ ዲብ በራምጃት አብድዮት ቅዌት ሻርኮ ክምሰል ህለው ተአመረ። ሸጋሊ ሐቴ ምን ሰማን እዳራት ደዋይሕ ሙዴርየት አስማጥ ዲብ ገብእ፣ ምን ከረን ዲብ እንክር ቅብለት 180 ኪሎ ሜትር ራይመት ተ። ዲብ አክባር ካርጅ እግል ንትዓዴ። እተ ዲሞቅራጥያዊት ጅምሁርየት ኮንጎ ዲብ ወርሕ ዲሰምበር ሰነት 2018 እበ ለገብአ ሸክል ቀባይል ለጸብጠ ደግሽ ምን ልውሕዶ 900 ሰብ ደሓን ክምሰል ትቀተለው መነዘመት መጅልስ ቅራን ዮም 19 የናይር አትአመረት። መብዝሖም ለአረይ ዲብ እቅሊም ዩምቢ፣ ፍንጌ ባኑን ወባንዴ ለልትበሃል ክልኤ ቀቢለት መደት ሰለስ ምዕል ለአተላለ ደግሽ ክምሰል ትቀተለው ለሙነዘመት ፈመት ህሌት። መብዝሖም ስካን ናይለ ባካት ምን መሳክቦም እንደ ትሸዕተረው ዲበ መዓስከራት መነዘመት መጅልስ ቅራን ልትከተሎ ዲብ ህለው፣ ዝያድ 16,000 የኒ ዲበ ግዋሬ ደውለት ኮንጎ ብራዛቪል ክምሰል ለጀው ተቃሪር ሐበረው። እበ ደግሽ ሐድ 500 ቤት ነደ ዲብ ህለያ፣ እስብዳልያት፣ መዳርስ፣ መራክዝ ዕዳጋ ወብዕድ መአሰሳት ከደማት እጅትማዕየት ክምሰል ትዛመተት ሸርሐ። ረኢሰት ውዘራእ ብሪጣንያ ተሬዛ ሜይ፣ ሲያሲይን ወወካይል ሸዐብ ዐዳ፣ ፍንቲት ሲያሰት ወመሳልሖም እንክር እንደ ከረው፣ ፍግረት ብሪጣንያ ምን እትሓድ ኤውሮጳ እብ ዋጅብ ለትወክል እትፋቅየት እግል ለአክዶ ሕበር እግል ልክደሞ ትላኬት። ረኢሰት ውዘራእ ሜይ እሊ ሸርሕ እሊ ለሀበት፣ ዲብ ዮም 16 የናየር ሐቆለ ረክበታ ናይ ደማነት ክርን ዲበ አስመዐተ ከሊመት ታ። እተ ሕርያን 325 ነፈር ናይላ መጅልስ፣ ረኢሰት ውዘራእ ሜይ ሽቅላ እግል ተአተላሌ ለአይዶ ዲብ ህለው፣ 360 ቃወመው። ለእብ መትቃወመት ሕዝብ ሽቁል ለትቀደመት ሊካ፣ ረኢሰት ውዘራእ ሜይ እብ ሐዲስ ፈጊር ብሪጣንያ ምን እትሓድ ኤውሮጳ እበ ከስስ ምስል እትሓድ ኤውሮጳ እግል ትህደግ በክት ለሀይብ ክምሰልቱ ሸርሐ። ብሪጣንያ ዲበ መጽእ ወርሕ ማርስ ምን ዕድውየት እትሓድ ኤውሮጳ እግል ትፍገር አመት ክምሰል ህሌት ልትአመር። እብ ፈግር ብሪጣንያ ምን ዕድውየት እትሓድ ኤውሮጳ፣ ለእትሓድ ዲብ 60 ሰነት ዕምሩ ለዐበ ናይ ሲያሰት ወእቅትሳድ መሻክል ሱዱፉ ክምሰል ሀለ ተቃሪር ለሐብሮ። እት ምግባይ ምፍጋር ጸሓይ ዲብ ዮም 16 የናየር እበ ለሳደፈ ብሩድ ሓለት ጀው፣ ዝላም ዐገብ ወዘሃይፍ አምዕላይት መናበረት መዋጥኒን ክምሰል ዐንቀፈ ወደማር ክምሰል አጅረ ተሐበረ። ዲብ አምዕል ለሃ ዲብ መዲነት አልቅዱስ ቅርሲስ ልትረአ ዲብ ሀላ፣ እት መዲነት ቀዛ ወድዋረ ህዬ እብ ዘሃይፍ ለተሌት ዝላም ዐገብ ክምሰል ዘልመት ሸርሐ። ለሓለት ጀው እኪት ዮም 17 የናየርመ እግል ተአተላሌ ክምሰል ቀድር ሀይአት መታብዐት ሜትሮሎጂ እስራኤል ዲብ ለሐብሮ፣ መዋጥኒን እት ሐረከቶም እግል ልትደገጎ ማክራም ሀለው። ለሓለት ጀው እኪት እበ ክልቀት ህሌት ፈርሀት መዳርስ ወመአሰሳት ከደማት እጅትማዕየት እግል ልትደበእ ክምሰል ትቀሰበ ልትሀደግ። አክባር ዲብላ ታም ሀላ።